ສະບາຍດີທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງສາຍຝົນທອງປະເສີດເນາະ. ຕອນນີ້ພວກເຮົາກໍກຳລັງຈະພາກັນເດີນທາງໄປທີ່ເມືອງບົວລະພາເນາະ. ເປົ້າໝາຍຂອງພວກເຮົາກໍຄືຕາດຊຽງລືເນາະທຸກຄົນເນາະ. ພວກເຮົາກໍໄປເທື່ອໜຶ່ງແລ້ວເນາະ ແຕ່ວ່າເຮົາໄປຍາມແລງເນາະ ເຮົາໄປຍາມແລງ ແລະ ມັນກໍເລີຍແບບວ່ານ້ຳໜ້ອຍນະທຸກຄົນ ກໍເລີຍລອງໄປຍາມຝົນເບິ່ງວ່າມັນຊິເປັນແນວໃດເນາະ. ເພາະວ່າແຕ່ບ້ານສາຍຝົນໄປຫາຕາດຊຽງລືນີ້ກໍໃຊ້ເວລາປະມານ ຂີ່ລົດປະມານຊົ່ວໂມງປາຍກໍຮອດແລ້ວ ປະມານ 30 ນາທີເຮົາກໍຮອດບົວລະພາແລ້ວເນາະທຸກຄົນເນາະ. ບັນຍາກາດການເດີນທາງກໍຄືແບບ ໂອ້ ທຳມະຊາດງາມແຮງທຸກຄົນ ຝົນຕົກລິນເນາະ ອາກາດດີດີ. ເພຈເງິນຂຶ້ນແລ້ວ ເງິນຂຶ້ນເທົ່າໃດວະ 100 ປາຍເນາະ ຫຼາຍ 100 ປາຍເລີຍ ຖອນອອກບໍ່ໄດ້. ຈາກຜູ້ທ່ອງທ່ຽວກາຍເປັນຜູ້ປະສົບໄພເນາະ ຕອນນີ້ເອົາລົດໄປບໍ່ໄດ້ເນາະ ນີ້ ໂອ້ໂຫ ທຸກຄົນ ລົດໄປບໍ່ໄດ້ເນາະ ລົດເກັງ ລົດເກັງມາພຸ້ນນະ ນີ້ ໄດ້ຍ່າງເຂົ້າໄປເນາະ ໄດ້ຍ່າງພ້ອມ ໂອ້ຍ ຄັກອີ່ຫຼີ ນີ້ ຍ່າງໄປອີກຫຼັກໜຶ່ງ ຂຶ້ນໄປເທິງອີກ 100 ແມັດ 1000 ແມັດ 1000 ແມັດ ຂຶ້ນໄປ 1000 ແມັດ 1200 1200 ຍ່າງຂຶ້ນໄປ 1200 ບໍ່ ຍ່າງໄປນີ້ໜຶ່ງຫຼັກ ໂອ້ຍ ທຸກຄົນ ໃຜມາຢ່າເອົາລົດອັນຕ່ຳມາເດີ ເອົາລົດຕ່ຳມາລຽບຮ້ອຍເລີຍ. ໂອ້ຍ ຄັກຫຼາຍ ໃຄແຕ່ມີຜູ້ຮ່ວມຊະຕາກຳຂອງເຮົາເນາະ ນັ່ງລຸ້ນຢູ່ແລ້ວ ເຂົາຊິເລັ່ງ ເອີ ໂອ້ຍ ໄປແລ້ວ ຖອຍຫຼັງໄປເລີຍ ເບິ່ງຢູ່ວ່າ ຂີ່ລົດລົງມາປຸບ ໃຄແຕ່ມີໝູ່ອັນຮ່ວມຊະຕາກຳ ເພາະຊັ້ນລະເຂີນ ໄປຍ່າງໄປຄົນດຽວສອງຄົນສາມຄົນລະເຂີນແຫຼະ. ຕອນນີ້ເຮົາມີລົດຜ່ານມາແລ້ວເນາະທຸກຄົນ ຂຶ້ນລົດນຳແດ່ ເຢ້ ເຮົາລອດແລ້ວ ຂຶ້ນ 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 ຂ້າງຫຼັງກໍໄດ້ເຮົາ ຢຽບ ຂຶ້ນໄປເລີຍ ເຢ້ ເຮົາລອດແລ້ວ ກະເປົາເຂົ້າກາງ ເອົາກະເປົາຕັ້ງຄືນເລີຍ ເຂົ້າກາງ ໄກໆ ໜຶ່ງດອກ ລະວັງອັນນັ້ນເດີ ຂາຕັ້ງກ່ອນ ເຈົ້າລະ ໄດ້ບໍ່? ຕັ້ງອັນນັ້ນ ມີໂຕສຸດທ້າຍນະ ກົດບໍ່ຜ່ານນະ ຂອບຄຸນຄັບ ຂອບຄຸນຄັບ ໄປທາງໃດຕໍ່ບາດ? ພຸ້ນ ເຮົາຮອດ ເຂົາກໍຮອດ ຕອນນີ້ເຮົາຮອດແລ້ວທຸກຄົນ ແຫຼ່ງທ່ອງທ່ຽວທຳມະຊາດ ຕົກຕາດຊຽງລື ແຕ່ວ່າເຮົາຕ້ອງຍ່າງຂຶ້ນໄປອີກປະມານ 1000 ແມັດ ຫຼືວ່າ 1 ກິໂລແມັດນັ້ນເອງ. ແຕ່ວ່າເຮົາມີທີມງານກັນຫຼາຍຄົນຢູ່ ພາກັນຂຶ້ນໄປເນາະ. ມີທີມງານມາເພີ່ມ. ຕາດຊຽງລື ໄປ ແຄມປິງ. ດຽວເຮົາຍ່າງຂຶ້ນໄປອີກທຸກຄົນ. Let's go. ອັນນີ້ກໍຈະເປັນຮ້ານອາຫານເນາະ ຮ້ານອາຫານຕາມສັ່ງ. ແມ່ນໃຜທີ່ວ່າມາທ່ຽວແລ້ວກໍສາມາດມານອນພັກຢູ່ນີ້ກໍໄດ້ເນາະທຸກຄົນ ເພາະວ່າເພິ່ນກໍມີບໍລິການໂຕະເຕັນອາໄລທຳໄມ. ນີ້ ທາງໄປຕາດ. ອີກ 200. ໄປກັນຕໍ່. ນີ້ 900 ແມັດຫວາ? ທາງຈັບ ຕໍ່ຄັບ. ລືມໄປກ່ອນ. ໂອ້ໂຫ ໄປເລີຍ. ໂດດເລີຍ. ໂອ້ຍ ເຈົ້າຊິໄປເຮັດຫຍັງຫວາ? ມັນເປັນບັກຕານີ້ນະ ບອກບໍ່ຟັງເລີຍເວີຍ. ໄປເຮັດຫຍັງຫັ້ນ? ແບບນັ້ນ. ນີ້ພວກເຮົາຮອດລຽບຮ້ອຍ. ຕາດຊຽງລື. ເອົາ ຢາກໄດ້ນ້ຳຫຼາຍກວ່ານີ້ບໍ່ໄດ້ຫວາ? ຢາກໄດ້ນ້ຳຫຼາຍກວ່ານີ້ບໍ່ໄດ້ຫວາ? ບໍ່ແມ່ນເຮົາເມົາຊ້າງຫວາ? ເມົາຂົວ. ຍຶບ ຍຶບ ຍຶບ. ໂອ້ ສຸດຍອດ. ໂອ້ ໂອ້ໂຫ ນ້ຳແມ່ນແບບບໍ່ຫຼາຍ ແລ້ວກະບໍ່ໜ້ອຍ ພໍດີເລີຍທຸກຄົນ. ດຽວມາເບິ່ງບັນຍາກາດເລີຍ. ນີ້ ສຸດຍອດຫຼາຍ ສຸດຍອດຫຼາຍ. ໃຜທີ່ຈະວ່າຈະມາທ່ຽວຕ້ອງມາຍາມນີ້ເດີທຸກຄົນເດີ. ນ້ຳຄືໂຄດງາມ. ຄົນມາທ່ຽວກໍຫຼາຍໆພຸ້ນນະ. ດຽວເຮົາຈະພາທຸກຄົນໄປເບິ່ງບ່ອນໃກ້ໆພຸ້ນເນາະ ໄປ. ຣີວິວຕາດຊຽງລືເນາະທຸກຄົນ. ຕອນນີ້ສາຍຝົນຮອດແລ້ວ ຕາດຊຽງລື ເມືອງບົວລະພາ ແຂວງຄຳມ່ວນເນາະ. ອັນນີ້ກໍຄືເປັນວິດີໂອສົດໆ ວັນທີ 10 ວັນທີ 10 ເດືອນ 6 ເນາະ. ນີ້ ບັນຍາກາດຄືນ້ຳໂຄດງາມແຮງ. ຄົນມາທ່ຽວກໍຫຼາຍ. ເດີ. ງາມ.